ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܫܘܐܠܐ: ܬܠܡܝ̈ܕܐ ܕܡܪܢ ܓܘ ܚܪܡܫܐ ܐܚܪܝܐ ܫܩܝܠ ܠܗܘܢ ܠܚܡܐ ܘܚܡܪܐ، ܝܥܢܝ ܦܓܪܐ ܘܕܡܐ، ܡܢ ܒܬܪ ܕܐܟܝܠ ܠܗܘܢ ܦܐܪܐ ܕܦܨܚܐ. ܐܗܐ ܡܕܘܥܐ ܝܠܗ ܕܩܪܒ ܠܗܘܢ ܦܓܪܗ ܘܕܡܗ ܟܕ ܐܢܝ ܫܪܝܐ ܒܡܐܟܘܠܬܐ ܕܦܨܚܐ؟ ܡܘܚܒ̈ܝ، ܢܝܫܐ ܕܐܗܐ ܫܘܐܠܐ ܕܪܒܐ ܦܪ̈ܨܘܦܐ ܕܟܐ ܐܡܪܝ ܠܐ ܝܠܗ ܠܙܡ ܒܪܢܫܐ ܕܨܐܡ ܡܢ ܩܕܡ ܫܩܠܬܐ ܕܦܓܪܐ ܘܕܡܐ ܕܡܪܢ. ܦܘܢܝܐ ܥܠ ܕܐܗܐ ܒܘܩܪܐ ܗܕܟܐ ܝܠܗ ܒܐܬܝܐ. ܦܨܚܐ ܕܐܟܝܠ ܠܗܘܢ ܬܠܡܝ̈ܕܐ ܠܐ ܝܗܘܐ ܚܕܐ ܡܐܟܘܠܬܐ ܥܝܕܝܬܐ، ܝܥܢܝ ܟܝܢܝܬܐ، ܐܠܐ ܛܘܦܣܐ ܝܗܘܐ ܕܝܫܘܥ ܡܫܝܚܐ، ܣܒܒ ܡܫܝܚܐ ܝܠܗ ܦܨܚܐ ܕܩܘܠܐ ܚܕܬܐ. ܕܐܟܝ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܣܒܒ ܦܨܚܐ ܕܝܢ ܡܫܝܚܐ ܦܝܫܠܗ ܦܪܝܡܐ. 1 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ7. ܒܣ ܐܢܝ ܕܐܟܝܠ ܠܗܘܢ ܡܢ ܛܘܦܣܐ ܘܡܢ ܫܪܪܐ، ܗܘ ܡܢܕܝ ܕܥܒܝܕ ܠܗ ܡܪܢ ܒܗܝ ܥܕܢܐ ܡܓܘܡܥ ܠܗ ܒܝܠ ܥܬܝܩܐ ܘܚܕܬܐ ܒܚܕ ܥܕܢܐ. ܫܘܐܠܐ: ܐܡܝܪܗ ܡܪܢ، ܚܙܐ ܠܝ ܠܣܛܢܐ ܕܢܦܝܠ ܠܗ ܐܝܟ ܒܪܩܐ ܡܢ ܫܡܝܐ. ܠܘܩܐ 10 ܓܪܓܐ 18. ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ؟ ܕܣܛܢܐ ܐܚܪܢܐ ܠܝܬ ܠܗ ܚܝܠܐ؟ ܘܐܢ ܗܕܟܐ ܝܠܗ، ܒܣ ܕܐܟܝ ܡܨܝܐ ܝܠܗ ܐܕܝܘܡ ܝܘܡܐ ܕܥܠܕܐ ܠܒܢܝ̈ܢܫܐ؟ ܦܘܢܝܐ: ܢܦܠܬܐ ܕܣܛܢܐ ܠܐ ܝܠܗ ܡܥܢܝܘܗ ܕܦܪܩ ܠܗ ܡܢ ܦܘܠܚܢܗ، ܐܠܐ ܐܚܟܝ ܡܢ ܚܝܠܗ. ܝܥܢܝ ܦܪܩ ܠܗ ܡܢ ܡܠܟܘܬܗ ܘܫܘܠܛܢܗ، ܕܐܟܝ ܕܐܡܝܪܗ ܡܪܢ، ܓܘܪܐ ܕܥܠܡܐ ܒܝܝ ܠܝܬ ܠܗ ܡܢܕܝ. ܝܘܚܢܢ 14 ܓܪܓܐ 30. ܘܡܢܕܪܫ ܐܡܝܪܗ، ܓܘܪܐ ܕܐܗܐ ܥܠܡܐ ܕܝܢܐ ܝܠܗ. ܝܘܚܢܢ 16 ܓܪܓܐ ܕ11. ܡܕܒܪܢܘܬܐ ܕܣܛܢܐ ܓܘ ܥܠܡܐ ܝܗܘܐ ܡܢ ܩܕܡ ܨܠܒܬܐ، ܣܒܒ ܥܠܡܐ ܝܗܘܐ ܬܚܘܬ ܚܘܟܡܐ ܕܡܘܬܐ. ܣܛܢܐ ܢܦܝܠ ܠܗ ܐܝܡܢ ܕܦܝܫܠܗ ܐܡܝܪܬܐ، ܡܪܝܡ ܗܘܟܡ ܠܗ ܡܥܠ ܙܩܝܦܐ. ܢܦܝܠ ܠܗ ܡܠܟܘܬܗ ܒܕܒܚܐ ܕܡܘܩܪܒ ܠܗ ܡܪܝܐ، ܘܦܘܪܩ ܠܗ ܠܐܢܝ ܓܢܬ̈ܐ ܕܕܡܝܟܐ ܝܗܘܘ ܥܠ ܗܝܒܝ، ܘܐܢܝ ܕܝܗܘܘ ܓܘ ܬܚܬܝܬ̈ܐ ܕܐܪܥܐ. ܐܦܣܝ̈ܐ 4 ܓܪܓܐ 8 ܠ10. ܘܦܬܝܚ ܠܗ ܐܠܝܗܝ ܡܪܝܐ ܬܪܥܐ ܕܦܪܕܝܣܐ. ܣܛܢܐ ܢܦܝܠ ܠܗ ܒܚܝܠܐ ܕܦܝܫܠܗ ܝܗܒܐ ܩܐ ܒܢܘܢ̈ܐ ܕܐܠܗܐ، ܐܢܝ ܕܦܝܫ ܠܗܘܢ ܝܠܝܕܐ ܒܡܝܐ ܘܪܘܚܐ. ܝܘܚܢܢ 3 ܓܪܓܐ ܕ5. ܒܚܠܠܬܐ ܕܡܘܠܕܐ ܬܪܝܢܐ ܘܒܡܚܕܬܬܐ ܕܪܘܚܐ ܕܩܘܕܫܐ. ܛܝܛܘܣ 3 ܓܪܓܐ ܕ5. ܘܦܝܫܠܗ ܝܗܒܠܬܐ ܩܐ ܒܪܢܫܐ ܛܝܒܘܬܐ ܕܒܝܗ ܓܠܒ ܠܣܛܢܐ. ܟܡܐ ܕܚܠܢ ܐܝܩܪܗ، ܣܒܒ ܟܡܐ ܕܙܝܕܐ ܚܛܝܬܐ، ܒܬ ܙܝܕܐ ܛܝܒܘܬܐ. ܪ̈ܗܘܡܝܐ 5 ܓܪܓܐ ܕ20. ܐܗܐ ܛܝܒܘܬܐ ܠܐ ܝܗܘܐ ܐܚܟܝ ܩܕ ܟܠܝܐ ܕܪܩܘܒܠ ܚܛܝܬܐ، ܐܠܐ ܐܘܦ ܠܒܢܝܢܐ ܕܗܝܡܢܘܬܐ. ܕܐܟܝ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܘܫܦܩܬ ܕܒܝܝ ܠܐ ܗܘܐ ܠܗ ܒܛܠܬܐ. 1 ܩܘܪ̈ܢܬܝܐ 15 ܓܪܓܐ ܕ10. ܒܡܨܥܝܘܬܐ ܕܐܢܝ ܒܘܪ̈ܟܬܐ، ܢܦܝܠ ܠܗ ܣܛܢܐ ܡܢ ܫܡܝܐ ܐܝܟ ܒܪܩܐ. ܢܦܝܠ ܠܗ ܡܢ ܠܥܠ ܐܝܟܐ ܕܝܗܘܐ. ܣܒܒ ܡܢ ܩܕܡ ܕܚܟܡ ܗܘܐ ܡܪܝܐ ܥܠ ܙܩܝܦܐ، ܣܛܢܐ ܡܘܢܦܠܐ ܗܘܐ ܠܟܠܗ ܡܠܬ̈ܐ ܓܘ ܣܓܕܬܐ ܕܨܢܡ̈ܐ. ܐܘܦ ܒܢܝ̈ ܝܣܪܝܠ، ܐܢܝ ܕܟܐ ܣܓܕܝ ܗܘܘ ܠܐܠܗܐ ܒܗܘ ܙܒܢܐ، ܐܝܡܢ ܕܡܥܘܪܩܠ ܠܗ ܡܘܫܐ ܒܪܫ ܛܘܪܐ، ܡܛܘܪܨ ܠܗ ܩܬܗ ܐܗܪܘܢ ܓܘܪܐ ܕܟܗܢ̈ܐ ܡܘܓܐ ܕܕܗܒܐ ܘܣܓܕ ܠܗܘܢ ܐܠܗ. ܡܦܩܢܐ ܩܦܠܐܘܢ 32. ܗܕܟܐ ܘܡܠܟܘܬܐ ܕܝܣܪܝܠ ܢܦܠ ܠܗ ܓܘ ܣܓܕܬܐ ܕܨܢܡ̈ܐ. ܘܒܘܫ ܙܘܕܐ، ܒܝܘܡܢ̈ܐ ܕܝܪܒܥܡ ܒܪܘܢܐ ܕܢܒܛ ܘܐܚܒ ܒܪܘܢܐ ܕܥܡܪܝ. 1 ܡܠܟ̈ܐ ܩܦܠܐܘܢ 21، ܓܪܓܐ ܕ20 ܠ26. ܘܒܫܒܩܬܐ ܕܣܓܕܬܐ ܕܨܢܡ̈ܐ ܢܦܠ ܠܗ ܣܛܢܐ. ܐܝܢܐ ܫܘܪܐ ܠܗ ܒܦܠܚܐ ܠܐ ܒܚܝܠܐ ܕܐܝܬ ܗܘܐ ܠܗ ܡܢ ܩܕܡ ܨܠܒܬܐ ܕܡܪܢ. ܫܘܐܠܐ: ܩܡܘܕܝ ܒܪܐ ܠܗ ܐܠܗܐ ܚܝܘܢ̈ܐ ܦܪܘܛܐ؟ ܘܩܡܘܕܝ ܒܪܐ ܠܗ ܚܕܟܡܐ ܣܡܢ̈ܐ ܐܝܟ ܚܘܘ̈ܬܐ ܘܥܩܪ̈ܒܐ ܘܫܪܟܐ؟ ܦܘܢܝܐ: ܐܢܝ ܚܝܘܢ̈ܐ ܦܪܘܛܐ ܘܣܡܢ̈ܐ ܠܐ ܝܗܘܘ ܗܕܟܐ ܐܝܡܢ ܒܪܝܐ ܠܗ ܐܠܗܐ. ܟܐ ܚܝܝ ܗܘܘ ܥܡ ܒܒܢ ܐܕܡ ܓܘ ܦܪܕܝܣܐ، ܘܠܐ ܙܕܥܝ ܗܘܘ ܡܢܝܗܝ، ܘܗܘ ܩܪܝܐ ܠܗ ܒܫܡܢܝܗܝ. ܘܐܢܝ ܚܝܘܢ̈ܐ ܒܗܝ ܥܕܢܐ ܠܐ ܐܟܠܝ ܗܘܘ ܒܣܪܐ، ܐܠܐ ܟܠ ܓܠܐ ܘܝܪܩܐ ܕܐܪܥܐ. ܕܐܟܝ ܕܒܐܡܪܐ ܝܠܗ ܡܪܝܐ: ܘܟܠ ܚܝܘܬܐ ܕܐܪܥܐ، ܘܟܠ ܦܪܚܬܐ ܕܫܡܝܐ، ܘܟܠ ܪܚܫܐ ܥܠ ܐܪܥܐ، ܕܒܝܗ ܐܝܬ ܓܢܐ ܚܝܬܐ، ܟܠ ܓܠܐ ܩܝܢܐ ܠܡܐܟܘܠܬܐ. ܗܘܐ ܠܗ ܗܕܟܐ. ܒܪܝܬܐ 1 ܓܪܓܐ 30. ܘܐܢܝ ܚܝܘܢ̈ܐ ܦܪܘܛܐ ܚܝܐ ܠܗܘܢ ܓܘ ܩܒܘܬܐ ܥܡ ܢܘܚ ܘܒܟܬܗ ܘܝܠܕܝܗܝ ܘܒܟܬܬܝܗܝ. ܘܚܝܐ ܠܗܘܢ ܒܫܝܢܘܬܐ ܘܫܠܡܐ ܥܡ ܥܘܕܠܐ. ܐܝܡܢ ܕܛܘܦܢܐ ܫܠܝ ܠܗ ܘܩܒܘܬܐ ܬܝܒ ܠܗ ܒܪܫ ܒܪܙܐ، ܝܗܒ ܠܗ ܐܠܗܐ ܦܣܣܐ ܠܒܪܢܫܐ ܠܐܟܠܐ ܒܣܪܐ ܕܚܝܘܢ. ܘܐܡܝܪܗ ܐܠܝܗܝ: ܟܠ ܪܚܫܐ ܕܝܠܗ ܚܝܐ ܐܠܘܟܘܢ ܗܘܐ ܠܡܐܟܘܠܬܐ. ܐܝܟ ܝܪܩܐ ܩܝܢܐ ܝܗܒ ܠܝ ܐܠܘܟܘܢ. ܒܪܝܬܐ 9 ܓܪܓܐ 3. ܗܕܟܐ ܒܪܢܫܐ ܗܘܐ ܠܗ ܒܨܝܕܐ ܠܚܝܘܢ، ܘܚܝܘܢ̈ܐ ܒܥܪܩܐ ܡܢܝܗܝ، ܗܠ ܕܗܘܐ ܠܗ ܕܫܡܢܝܘܬܐ ܒܝܠܝܗܝ. ܕܡܐ ܫܘܪܐ ܠܗ ܒܫܦܟܐ، ܘܒܪܢܫܐ ܒܐܟܠܐ ܒܣܪܐ ܕܚܕܟܡܐ ܚܝܘܢ̈ܐ. ܥܒܝܪܗ ܓܘ ܙܕܘܥܬܐ، ܘܫܘܪܐ ܠܗ ܒܥܪܩܐ ܡܢ ܩܕܡ ܚܕܟܡܐ ܚܝܘܢ̈ܐ، ܐܝܢܝ ܕܐܘܦ ܐܢܝ ܡܫܘܪܐ ܠܗܘܢ ܒܐܟܠܐ ܠܒܣܪܐ ܕܒܪܢܫܐ. ܘܗܕܟܐ ܐܡܝܪܗ ܡܪܝܐ: ܬܦܚܢܐ ܕܕܡܐ ܕܒܪܢܫܐ، ܒܒܪܢܫܐ ܕܡܗ ܦܐܫ ܬܘܦܚܐ، ܣܒܒ ܒܨܠܡܐ ܕܐܠܗܐ ܥܒܕ ܠܗ ܠܐܢܫܐ. ܒܪܝܬܐ 9 ܓܪܓܐ ܕ6. ܘܐܗܐ ܦܪܘܛܘܬܐ ܕܚܝܘܢ̈ܐ ܡܫܘܢܝ ܠܗ ܐܘܦ ܠܟܣ ܒܢܝ̈ܢܫܐ. ܐܝܢܐ ܒܪܢܫܐ، ܐܢ ܐܟܠ ܗܘܐ ܐܘܦ ܠܕܡܐ ܕܒܪܢܫܐ، ܒܬ ܗܘܝ ܗܘܐ ܚܝܘܢ. ܐܝܢܐ ܐܠܗܐ ܡܘܟܠܐ ܠܗ ܡܢ ܐܟܠܬܐ ܕܕܡܐ، ܐܝܟ ܕܡܚܙܘܝܐ ܝܠܗ ܓܘ ܢܡܘܣܐ ܕܡܘܫܐ، ܟܗܢ̈ܐ ܩܦܠܐܘܢ 17 ܓܪܓܐ ܕ10. ܘܦܝܫ ܠܗ ܢܛܝܪܐ ܐܗܐ ܦܘܩܕܢܐ ܐܘܦ ܓܘ ܕܝܬܝܩܐ ܚܕܬܐ، ܦܪܟܣܝܣ 15 ܓܪܓܐ ܕ29. ܟܕ ܫܘܪܐ ܠܗܘܢ ܚܝܘܢ̈ܐ ܒܐܟܠܐ ܠܒܪܢܫܐ، ܫܘܪܐ ܠܗܘܢ ܒܐܟܠܐ ܐܘܦ ܠܥܘܕܠܐ. ܚܝܠܢܐ ܒܐܟܠܐ ܠܙܒܘܢ. ܗܕܟܐ ܦܝܫ ܠܗܘܢ ܩܪܝܐ ܚܝܘܢ̈ܐ ܦܪܘܛܐ. ܐܝܢܐ ܡܢ ܫܘܪܝܐ ܠܐ ܝܗܘܘ ܗܕܟܐ. ܚܘܘܐ ܚܕ ܡܢ ܫܡܢ̈ܐ ܕܣܛܢܐ ܝܠܗ. ܘܬܫܥܝܬܐ ܦܝܫܬܐ ܝܠܗ ܝܕܝܥܬܐ ܥܡ ܝܡܢ ܚܘܐ، ܕܐܟܝ ܩܡ ܥܠܕܝ ܠܗ ܘܡܘܢܦܠܐ ܠܗ ܓܘ ܚܛܝܬܐ. ܐܦܢ ܚܕ ܗܕܟܐ ܡܚܙܕܓܢܐ ܝܠܗ. ܘܐܦܢ ܕܡܪܝܐ ܡܘܬܒ ܠܗ ܕܫܡܢܝܘܬܐ ܒܝܠܢ ܘܒܝܠܗ، ܐܝܢܐ ܩܡ ܝܗܒܠ ܠܢ ܫܘܠܛܢܐ ܥܠܗ ܘܐܡܝܪܗ: ܒܬ ܗܘܝܬܘܢ ܒܕܝܫܐ ܚܘܘ̈ܬܐ ܘܥܩܪ̈ܒܐ ܘܟܠܗ ܚܝܠܐ ܕܕܫܡܢ، ܘܡܢܕܝ ܠܐ ܚܙܕܓ ܠܘܟܘܢ. ܠܘܩܐ 10 ܓܪܓܐ ܕ19. ܐܘܦ ܣܛܢܐ ܠܐ ܝܗܘܐ ܡܚܙܕܓܢܐ ܘܒܝܫܐ، ܐܠܐ ܡܠܐܟܐ ܝܗܘܐ ܘܟܪܘܒܐ، ܡܠܝܐ ܝܗܘܐ ܚܟܡܬܐ ܘܟܡܝܠܘܬܐ ܕܫܘܦܪܐ. ܚܙܩܝܐܝܠ ܩܦܠܐܘܢ 28 ܓܪܓܐ 12 ܠ15. ܫܘܐܠܐ: ܡܘܕܝ ܝܠܗ ܛܘܦܣܐ ܕܦܐܘܐ ܕܕܩܠܬ ܘܦܐܘܐ ܕܙܝܬܐ ܕܒܝܗܝ ܦܝܫܠܗ ܡܩܘܒܠܐ ܡܫܝܚܐ ܒܚܕܘܬܐ ܒܝܘܡܐ ܕܥܒܪܬܗ ܠܐܘܪܫܠܡ ܐܝܟ ܡܠܟܐ؟ ܦܘܢܝܐ: ܐܝܠܢܐ ܕܕܩܠܐ ܦܝܫܠܗ ܕܟܝܪܬܐ ܓܘ ܟܬܒܐ ܩܕܝܫܐ. ܒܐܡܪܐ ܝܠܗ ܡܠܟܐ ܕܘܝܕ: ܙܕܝܩܐ ܐܝܟ ܐܝܠܢܐ ܕܚܘܪܡܐ ܒܬ ܒܪܛܡ. ܡܙܡܘܪܐ ܕ92 ܓܪܓܐ 12. ܕܠܐ ܫܟ، ܙܕܝܩܐ ܦܝܫܠܗ ܡܘܕܡܝܐ ܒܕܩܠܬ، ܒܣܒܒ ܪܡܘܬܗ، ܘܟܐ ܓܪܘܣܐ ܕܘܙ ܘܒܠܗ ܠܫܡܝܐ. ܗܪ ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܡܢܕܝܢ̈ܐ ܕܒܬܪܝ ܡܢܫܘܝܐ ܝܘܢ، ܘܠܐܢܝ ܕܠܩܡܝ ܒܦܫܛܐ ܝܘܢ. ܦܝܠܝܦܣܝ̈ܐ 3 ܓܪܓܐ ܕ13. ܘܟܡܐ ܕܟܐ ܓܪܘܣܐ ܐܝܠܢܐ ܕܕܩܠܐ ܘܪ̈ܝܕܗ، ܟܐ ܚܠܢܝ ܒܥܘܡܩܐ ܕܐܪܥܐ. ܘܡܢ ܕܐܗܐ ܒܝܠܦܐ ܝܘܚ ܟܡܐ ܕܥܒܕܢ ܪ̈ܘܚܢܝܐ ܦܝܫܝ ܚܙܝܐ ܕܫܦܝܪ̈ܐ ܝܢܐ، ܓܪܓ ܗܘܝ ܠܗܘܢ ܥܘܡܩܐ ܓܘܢܝܐ، ܐܝܟ ܘܪ̈ܝܕܐ ܓܘ ܠܒܐ ܕܐܪܥܐ. ܘܐܦܢ ܦܘܚ̈ܐ ܚܝܠܢ̈ܐ ܟܐ ܡܚܝ، ܐܝܢܐ ܐܝܠܢܐ ܕܕܩܠܬ ܟܠܝܢܬܐ ܝܠܗ ܒܣܒܒ ܥܘܡܩܐ ܕܘܪ̈ܝܕܗ. ܐܝܠܢܐ ܕܕܩܠܬ ܟܐ ܚܝܐ ܓܘ ܒܪܝܐ ܘܚܪܒܝܐ، ܟܐ ܚܝܐ ܓܘ ܚܡܐ ܘܨܗܘܐ، ܗܪ ܐܝܟ ܝܚܝܕܝ̈ܐ ܕܟܐ ܚܝܝ ܓܘ ܒܪܝܐ. ܘܡܢ ܛܥܘܢܬܐ ܕܐܗܐ ܐܝܠܢܐ ܟܐ ܡܬܪܣܝ ܗܘܘ ܪܒܐ ܡܢ ܐܒܗ̈ܬܐ ܝܚܝܕܝ̈ܐ. ܢܝܫܢܩܐ ܝܠܗ ܕܓܠܝܒܘܬܐ. ܒܘܬ ܕܐܗܐ ܐܝܡܢ ܕܡܪܢ ܥܒܝܪܗ ܠܐܘܪܫܠܡ، ܦܝܫܠܗ ܡܩܘܒܠܐ ܒܦܐܘܐ ܕܕܩܠܬ ܠܢܝܫܢܩܐ ܕܓܠܝܒܘܬܐ. ܐܝܠܢܐ ܕܙܝܬܐ ܛܘܦܣܐ ܝܠܗ ܕܫܠܡܐ. ܡܢ ܕܗܝ ܥܕܢܐ ܕܝܘܢܐ ܕܝܪܗ ܥܡ ܛܪܦܐ ܕܐܝܠܢܐ ܕܙܝܬܐ ܩܐ ܢܘܚ. ܒܪܝܬܐ 8 ܓܪܓܐ ܕ11. ܕܝܪܗ ܩܐ ܡܫܚܘܕܐ ܒܘܬ ܟܠܝܬܐ ܕܛܘܦܢܐ. ܗܐ ܡܢ ܕܗܘ ܝܘܡܐ ܐܝܠܢܐ ܕܙܝܬܐ ܛܘܦܣܐ ܝܠܗ ܕܫܠܡܐ ܘܚܝܘܬܐ. ܘܕܝܘܢ ܕܐܠܗܐ ܠܬܠܩܬܐ ܘܡܚܪܒܬܐ ܕܐܪܥܐ ܦܝܫܠܗ ܡܫܘܚܠܦܬܐ ܠܚܝ̈ܐ. ܘܐܗܐ ܡܕܟܘܪܢ ܝܠܗ ܕܐܟܝ ܕܝܫܘܥ ܡܫܝܚܐ ܥܒܕ ܠܗ ܫܠܡܐ ܒܝܠ ܐܠܗܐ ܘܒܢܝ̈ܢܫܐ، ܒܝܠ ܝܗܘܕܝ̈ܐ ܘܡܠܬ̈ܐ. ܬܠܝܚ ܠܗ ܠܗܘ ܫܘܪܐ ܕܒܦܠܓܐ، ܘܗܕܟܐ ܡܬܘܡܡ ܠܗ ܡܫܚܕܬܐ ܕܡܠܐܟ̈ܐ، ܘܥܠ ܐܪܥܐ ܫܠܡܐ. ܠܘܩܐ 2 ܓܪܓܐ ܕ14. ܫܒܚܚ ܠܝܫܘܥ ܡܫܝܚܐ ܕܝܠܗ ܡܠܟܐ ܕܫܠܡܐ ܘܪܫܐ ܕܫܠܡܐ. ܐܫܥܝܐ 9 ܓܪܓܐ ܕ6. ܘܗܘ ܝܠܗ ܝܗܒܢܐ ܕܫܠܡܐ. ܕܐܟܝ ܕܐܡܝܪܗ: ܫܠܡܝ ܒܝܗܒܐ ܝܘܢ ܐܠܘܟܘܢ، ܘܫܠܡܝ ܒܫܒܩܐ ܝܘܢ ܩܬܘܟܘܢ. ܝܘܚܢܢ 14 ܓܪܓܐ ܕ27. ܘܡܢ ܕܐܗܐ ܐܝܠܢܐ ܕܙܝܬܐ ܟܐ ܦܐܫ ܡܛܘܪܣܐ ܡܫܚܐ ܘܡܩܘܕܫܐ ܩܐ ܡܫܚܬܐ. ܕܐܟܝ ܕܦܩܝܕ ܠܗ ܡܪܝܐ ܠܡܘܫܐ. ܡܦܩܢܐ 30 ܓܪܓܐ ܕ23 ܗܠ 25. ܘܒܐܗܐ ܡܫܚܐ ܡܩܘܕܫܐ ܦܝܫܠܗ ܡܫܝܚܬܐ ܡܫܟܢ ܙܒܢܐ ܘܟܠܝܗܝ ܡܕܒܚ̈ܐ ܘܡܐܢ̈ܐ. ܘܒܝܗ ܦܝܫܠܗ ܡܫܝܚܐ ܐܗܪܘܢ ܓܘܪܐ ܕܟܗܢ̈ܐ ܘܟܠܝܗܝ ܒܢܘܢ̈ܗ. ܡܦܩܢܐ 40 ܓܪܓܐ ܕ15. ܗܕܟܐ ܦܝܫ ܠܗܘܢ ܡܩܘܕܫ̈ܐ ܡܫܟܢ̈ܐ ܘܡܕܒܚ̈ܐ ܘܡܐܢ̈ܐ. ܗܘܐ ܠܗܘܢ ܩܕܘܫ ܩܘܕܫ̈ܐ، ܘܟܠ ܕܥܩܪ ܒܝܗܝ ܒܗܘܐ ܡܩܘܕܫܐ. ܡܦܩܢܐ 30 ܓܪܓܐ ܕ27. ܘܒܐܗܐ ܡܫܚܐ ܡܩܘܕܫܐ ܟܐ ܦܝܫܝ ܗܘܘ ܡܫܝܚ̈ܐ ܡܠܟ̈ܐ ܘܢܒܝ̈ܐ ܕܓܘ ܥܬܝܩܬܐ. ܘܒܝܗ ܟܐ ܦܝܫܝ ܡܫܝܚ̈ܐ ܘܥܡܝܕ̈ܐ ܡܗܘܡܢ̈ܐ. ܘܟܐ ܗܘܝ ܗܝܟܠ̈ܐ ܠܐܠܗܐ، ܘܪܘܚܐ ܕܩܘܕܫܐ ܟܐ ܥܡܪܐ ܒܝܗ. ܒܣ ܒܥܒܪܬܐ ܕܡܪܢ ܠܐܘܪܫܠܡ ܘܐܢܫ̈ܐ ܛܥܝܢ̈ܐ ܦܐܘܐ ܕܙܝܬܐ، ܝܥܢܝ ܒܥܒܪܐ ܝܗܘܘ ܒܫܠܡܐ. ܡܢ ܕܐܗܐ ܒܝܠܦܐ ܝܘܚ، ܥܒܪܗ ܒܓܠܝܒܘܬܐ ܕܕܩܠܬ، ܠܐ ܓܠܝܒܘܬܐ ܕܩܪܒܐ، ܐܠܐ ܒܓܠܝܒܘܬܐ ܕܫܠܡܐ ܙܝܬܐ. ܫܡܥܢ̈ܐ ܡܝܩܪ̈ܐ، ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܢܝ ܫܘܐܠ̈ܐ ܘܦܘܢܝ̈ܐ ܕܒܢܝܐ ܝܢܐ ܥܠ ܫܬܐܣܬܐ ܕܟܬܒܐ ܩܕܝܫܐ. ܒܣܒܪܐ ܝܘܚ ܕܒܬ ܫܩܠܝܬܘܢ ܛܥܘܢܬܐ ܡܘܬܪܢܬܐ ܩܐ ܬܘܪܣܝܐ ܕܦܓܪܐ ܘܪܘܚܐ. ܒܣܒܪܐ ܝܘܚ ܕܬܫܒܚܝܬܘܢ ܠܡܪܝܐ ܐܠܗܐ، ܘܫܘܒܚܘܟܘܢ ܘܐܝܩܪܘܟܘܢ ܘܣܓܕܬܝܘܟܘܢ ܡܩܪܒܝܬܘܢ ܠܗܘܢ ܠܡܪܝܐ ܐܠܗܐ، ܣܒܒ ܟܠܢ ܥܒܕ̈ܐ ܝܘܚ، ܙܒܘܢ̈ܐ ܘܚܠܫ̈ܐ ܩܐ ܡܪܝܐ ܐܠܗܐ.